ສະບາຍດີ ສະບາຍດີ ສະບາຍດີພີ່ນ້ອງປ້ອງປາຍຊາວຢູທູບ ຢູທູບ ຢູທູບ ສະບາຍດີເໝິດທຸກຜູ້ທຸກຄົນເນາະ. ຫ່າງຫາຍຈາກໜ້າຈໍໄປເຫິງດົນເຕີບ ກໍຢ່າພ້າວປະ ຢ່າພ້າວຖິ້ມກັນເດີທຸກຄົນເດີ. ເພາະວ່າຊ່ວງນີ້ມັນບໍ່ມີເວລາໄດ້ໄປໃສເນາະ ກໍເລີຍບໍ່ໄດ້ຖ່າຍຄລິບລົງຢູທູບ ແລ້ວກໍຂີ້ຄ້ານເຮັດແຫຼະ ເລື່ອງຄລິບທີ່ເຂົາດາມຸງດາມາກັນຫັ້ນນະ ກໍຂີ້ຄ້ານເຮັດແຫຼະ. ຈັກມັນຊິດາມາກັນເຮັດຫຍັງ ອັນເລື່ອງເອົາໂຮງອາຫານການກິນຫັ້ນນະ. ແຕ່ກ່ອນບໍ່ທັນໄດ້ມີໂລກໂຊຊຽວນັ້ນ ຄືວ່າບໍ່ໄດ້ປານນີ້ເນາະ ມີໂລກໂຊຊຽວແຮງໂຫດ. ຜູ້ອອກມາຕື່ມນ້ຳຕື່ມຕອນກໍຕື່ມນ້ຳຕື່ມຕອນ ຜູ້ຍົວະຢາກໃຫ້ຜິດກັນກໍມີ ຜູ້ບໍ່ຫວັງດີແບບວ່າເຂົາຢາກເຮັດໃຫ້ອັນແຕ່ລະປະເທດຜິດກັນຫັ້ນນະ ເຂົາກໍຫາຂໍ້ຂຶ້ນມາເວົ້າ ແລະຄົນເຮົາພິຈາລະນາບໍ່ໄດ້ກໍອອກມາຖຽງກັນ ແລ້ວກໍຜິດກັນເນາະ. ມາເຂົ້າເລື່ອງເນາະ ມາເຂົ້າເລື່ອງ ເຫັນຂ່າວເດັກ 11 ປີ ລັກເອົາກຸນແຈລົດພໍ່ແມ່ມາ ແລະຂັບອອກໄປ ແລະໄປຊົນພະທຸດົງ 30 ຮູບ ເສຍຊີວິດໄປ 12 ຮູບເນາະ. ກໍຕ້ອງຂໍສະແດງຄວາມເສຍໃຈນຳຍາດຕິພີ່ນ້ອງ ແລະກະຂໍນ້ອມສົ່ງ ກາບນ້ອມສົ່ງສູ່ນິບພານເນາະ. ຂໍໃຫ້ໄປເກີດຢູ່ທີ່ຊັ້ນດາວະດຶງຫັ້ນແຫຼະ ສະຫວັນຊັ້ນຟ້າ ສະເຫວີຍສຸກຢູ່ພຸ້ນແຫຼະ ໝົດກິເລດ ໝົດຕັນຫາ ໝົດວັດຕະສົງສານເນາະ. ກະຮູ້ສຶກສະເທືອນໃຈເນາະ ຂ່າວເລື່ອງນີ້ກະສະລຶກສະເທືອນໃຈຫຼາຍ ເພາະວ່າຄົນລາວນີ້ກະນັບຖືພະຖືເຈົ້າ ໂດຍສະເພາະແມ່ນພະທຸດົງນີ້ ຄືຖືວ່າເປັນພະທີ່ປະເສີດລະ ປະເສີດສຸດແຫຼະ ທີ່ວ່າເຮັດໄດ້ຫັ້ນນະເນາະ. ແລ້ວບັດທີນີ້ນຳມາເວົ້າເລື່ອງພະເລື່ອງເຈົ້າ ກໍຈະມາເລົ່າເລື່ອງພະອາຈານທີ່ທາງບ້ານເຮົາໄດ້ໄປນັບຖື ແລ້ວກໍໄດ້ໄປສ້າງວັດ ສ້າງພະ ບູລະນະສາສະໜາ ບູລະນະວັດວານຳເພິ່ນເນາະ. ເຊິ່ງມື້ນັ້ນເຮົາໄດ້ເດີນທາງໄປວັດພະບາດໂພນສັນ ແລະເຮົາກໍເລີຍວ່າໄດ້ໄປວັດຖ້າພະບາດ ໂຕນັ້ນມັນຈະເປັນຖ້າພະບາດເນາະ ເປັນອັນຖ້າພະຢູ່ທີ່ແຄມຂອງຫັ້ນເນາະ. ແລ້ວການເດີນທາງຂອງເຮົາໄປມາເນາະ ເພິ່ນກໍໄດ້ເລົ່າເລື່ອງທີ່ເພິ່ນໄດ້ໄປທຸດົງນັ້ນແຫຼະເນາະ ເລື່ອງທີ່ເພິ່ນໄປທຸດົງເນາະ. ເພິ່ນໄດ້ເລົ່າວ່າ ໃນຄັ້ງໜຶ່ງ ເພິ່ນໄດ້ໄປທຸດົງຢູ່ສະຖານທີ່ແຫ່ງໜຶ່ງເນາະ ເຊິ່ງສະຖານທີ່ນັ້ນນະ ຈັກແມ່ນຢູ່ໃສນີ້ແຫຼະ ອັນນີ້ກໍຈື່ບໍ່ຄ່ອຍໄດ້ເນາະ. ໄປກໍເຂົ້າປ່າໄປເນາະ ເຂົ້າປ່າໄປ ໃນນັ້ນກໍຈະມີອີ່ຫຍັງເກາະ ຄາລະວາດ ຄາລະວາດໄປນຳປະມານສາມຄົນ ປະມານສາມຄົນໄປນຳເພິ່ນ ກໍເປັນຄາລະວາດທີ່ວ່າໄປຮັກສາເພິ່ນຫັ້ນແຫຼະເນາະ ແລ້ວກໍໄປບົວລະບັດຂັດສີ ກໍຄືໄປເຮັດຂອງກິນໃຫ້ ໄປເບິ່ງຄວາມປອດໄພ ແລ້ວກໍພາເດີນທາງໄປ ເປັນຄົນໃນພື້ນທີ່ຫັ້ນແຫຼະເນາະ. ໄປຍ່າງໄປຍ່າງໄປເຂົ້າປ່າໄປບາດນີ້ ເຂົ້າປ່າໄປບາດນີ້ລະ ງວກຫຼັງມາລະບໍ່ເຫັນລະ ບໍ່ເຫັນອັນອີກສອງຄົນຫັ້ນນະ ອັນທີ່ວ່າຄາລະວາດທີ່ວ່າໄປນຳເພິ່ນນະ ທີ່ເປັນຜູ້ຊາຍຫັ້ນນະ ບໍ່ເຫັນ. ແລ້ວບັງເອີນວ່າຄາລະວາດທີ່ເປັນຜູ້ຊາຍ ອັນອີກສອງຄົນທີ່ວ່າໄປນຳເພິ່ນເນາະ ໄປນຳເພິ່ນຫັ້ນ ກະຖືຕິບເຂົ້າ ຖືອາຫານວ່າຊັ້ນຊະ ໄປ ຫຼົງທາງໄປ ຈັກໄປໃສເພິ່ນວ່າຊັ້ນນະ ຊອກຫາຈັ່ງໃດກໍບໍ່ເຫັນ ເອີ້ນຫາກໍບໍ່ມີຜູ້ໃດຕອບ. ໄປນຳກັນຢູ່ສີ່ຄົນເນາະ ສີ່ຄົນກໍຄືອັນພະອາຈານໜຶ່ງ ແລ້ວກໍຄາລະວາດສາມເນາະ ເອີ້ນຫາຈັ່ງໃດກໍບໍ່ຕອບ ແລ້ວກໍນັ່ງຖ້າ ນັ່ງຖ້າ ນັ່ງຖ້າອັນຄາລະວາດສອງຄົນນະມາ. ບັດນີ້ລະຮອດຍາມສັນເຂົ້າ ຮອດຍາມສັນເຂົ້າທ່ຽງເນາະ ຍາມສັນເຂົ້າທ່ຽງ ຫຼືອັນຈັງຫັນ ຢູ່ລາວຈະເອີ້ນວ່າຈັງຫັນເພນ ຈັງຫັນເພນ. ກະຫິວເຂົ້າແຫຼະບັດນີ້ເນາະ ທັງພະສົງ ທັງພະອາຈານ ແລ້ວກະທັງຄາລະວາດທີ່ວ່າຫຼົງທາງໄປນຳກັນ ອີກຜູ້ໜຶ່ງຫັ້ນແຫຼະເນາະ. ຄາລະວາດອີກຜູ້ນັ້ນເລີຍວ່າ ໂອ້ຍ ຫິວເຂົ້າແຮງແລ້ວ ບໍ່ໄດ້ ບໍ່ໄດ້ ວ່າຊັ້ນນະ. ກະເລີຍກະໂດດລົງອັນຫ້ວຍ ຫ້ວຍຢູ່ແຖວນັ້ນ ງົມປານີ້ແຫຼະເນາະ ງົມປາ ງົມປູເນາະ ໄດ້ປາໄດ້ກະປູມາ ແລ້ວກະວ່າຊິຈີ່ກິນເນາະ. ໄປປ່າກະໄປປ່າແບບພູເຂົານີ້ແຫຼະເນາະ. ສະໄໝນັ້ນຫັ້ນ ທາງລາວເຮົາກະຍັງມີອັນສິ່ງທີ່ແນມບໍ່ເຫັນ ສິ່ງທີ່ລີ້ລັບຢູ່ໃນປ່າຫັ້ນຫຼາຍແດ່ເນາະ. ເພິ່ນກະງົມຂຶ້ນມາແຫຼະ ງົມປາ ງົມກະປູຂຶ້ນມາແລ້ວ ເພິ່ນລະຊິດັງໄຟ ບາດນີ້ ໃຄແຕ່ວ່າຖືກະໄພໄປນຳ ຊິດັງໄຟປີ້ງປາ. ທາງພະອາຈານທີ່ເປັນພະສົງ ເປັນພະສົງ ກະເລີຍເວົ້າກັບພໍ່ອອກນັ້ນວ່າ ຫ້ວຍ ມາໃນປ່າໃນເຂົານີ້ ເພິ່ນບໍ່ໃຫ້ຈີ່ນະ ກະປູນະ ບໍ່ໃຫ້ຈີ່ກະປູ ບໍ່ໃຫ້ຈີ່ກະປູ ບໍ່ໃຫ້ປີ້ງປາ ບໍ່ໃຫ້ຈີ່ກະປູ ສຳຄັນລະແມ່ນບໍ່ໃຫ້ຈີ່ກະປູນີ້ແຫຼະ. ອັນເປັນຫຍັງ? ພໍ່ອອກນັ້ນລະວ່າ ຫ້ວຍ ມັນຊິເຮັດໃຫ້ອັນແນວບໍ່ດີແຖວນີ້ຫັ້ນ ມັນຊິບໍ່ພໍໃຈ ແລະອີກຢ່າງໜຶ່ງຫັ້ນ ຜີກອງກອຍເນາະ ຜີກອງກອຍຫັ້ນ ມັນຈະມັກກິນກະປູ ຖ້າມັນໄດ້ກິນກະປູແລ້ວມັນຈະມາ ມັນຈະຕາມມາ ມັນຈະຕາມກິ່ນມາຫັ້ນນະ ມັນຈະຕາມກິ່ນມາ. ໂອ້ຍ ທາງອັນພໍ່ອອກເລີຍວ່າ ບໍ່ເປັນຫຍັງດອກ ບໍ່ເປັນຫຍັງດອກ ພະອາຈານເອີຍ ເຮັດແນວໃດຊັ້ນ ບໍ່ມີແນວກິນເນາະ. ຖ້າພວກສອງຄົນທີ່ວ່າຖືອັນກ່ອງເຂົ້າ ຖືຂອງກິນໄປນະ ກໍບໍ່ມາຈັກເທື່ອ ຈຳເປັນແລ້ວວ່າຊັ້ນນະ. ເອົ້າ ອັນພະອາຈານເລີຍວ່າ ເອົ້າ ແລ້ວແຕ່ພໍ່ອອກດອກຊັ້ນວ່າ ຈີ່ກະຈີ່ ຈີ່ລະກິ່ນຈີ່ກະປູເນາະ ມັນກໍຫອມຫວຍໆໆ ຂັບໝົດທີບໝົດດົງຫັ້ນແຫຼະເນາະ ຂັບໝົດທີບໝົດດົງມານະ ກໍພາກັນກິນ ກິນເສັດ ບັດນີ້ມື້ແລງມາແຫຼະ ມື້ແລງມາ ພວກສອງຄົນນະກໍຍັງບໍ່ໄດ້ກັບມາໃດ໋ ພວກສອງຄົນທີ່ວ່າຫຼົງກັນຫະ ກໍຍັງບໍ່ໄດ້ກັບມາ. ຕົກແລງມາແຫຼະ ຕາເວັນຕົກດິນມາ ພະອາຈານກໍນັ່ງຊານກຳມະຖານປົກກະຕິຂອງເພິ່ນຫັ້ນແຫຼະ. ພໍ່ອອກທີ່ວ່າໄປນຳເພິ່ນ ທີ່ວ່າຫຼົງກັນຫັ້ນ ທີ່ເປັນຄົນງົມປານະ ກໍຢູ່ຂ້າງໆເພິ່ນຫັ້ນແຫຼະເນາະ ອັນຢູ່ຂ້າງໆກົດເພິ່ນຫັ້ນແຫຼະ ກໍກາງເຕັນກາງຫຍັງນອນທາງຂ້າງໆເພິ່ນຫັ້ນແຫຼະເນາະ. ບຸດລະວ່າເປັນລົມມາ ເປັນລົມ ເປັນຫົວ ເປັນຫົວ ເປັນຫົວມາ ລົມແຮງນະ ລົມແຮງມາແຫຼະ ໃນຈິດຂອງພະອາຈານນະກໍເຫັນເນາະ ເຫັນວ່າມີຜີ ມີຜີມາເນາະ ມາແນມເບິ່ງເພິ່ນ ມາແນມເບິ່ງເພິ່ນ ຢູ່ອັນຂ້າງກົກໄມ້ ໃກ້ໆກັບເພິ່ນທີ່ໝ່ອງເພິ່ນປັກກົດຫັ້ນແຫຼະເນາະ. ພະອາຈານເພິ່ນກໍເລີຍລືມຕາຂຶ້ນມາ ລືມຕາຂຶ້ນມາແລ້ວກໍຈັບກ້ອນຫີນມາຈຸ້ມມົນ ແລ້ວກໍຂວ້າງໄປເນາະ ແກ່ງອອກໄປ ໄປຖືກຫົວຜີ. ຜີລະວ່າ ຫ້ວຍ ດຶກມາຫຍັງນີ້? ພະອາຈານວ່າ ເຈັບເດ້ນີ້ ວ່າຊັ້ນ. ຫ້ວຍ ເຈັບແລ້ວກໍໄປແມ້ ວ່າຊັ້ນນະ. ພະອາຈານລະວ່າ ເຈັບແລ້ວກໍໄປແມ້ ຊິມາອັນຈອບມາຢູ່ຫຍັງຢູ່ນີ້ ວ່າຊັ້ນນະ. ຜີກອງກອຍນະທຸກຄົນ ຜີກອງກອຍ ເຊິ່ງວ່າໃຊ້ຈິດເດ້ ໃຊ້ຈິດນະລົມກັນ ໃຊ້ຈິດລົມ ປຸດໜຶ່ງມັນກໍຫາຍໄປ ຫາຍໄປ. ແຕ່ວ່າມາເບິ່ງພໍ່ອອກ ແຕ່ວ່າຍ່າງໄປເບິ່ງພໍ່ອອກທີ່ວ່າອັນກາງເຕັນຢູ່ທາງຂ້າງ ມັນເລີນະ ນອນເລີ ເອົ້າ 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 ຊ່ອຍແດ່ ຊ່ອຍແດ່ ແບບນີ້ນະ. ພະອາຈານກໍໄດ້ປຸກເອົາກັນ ແລ້ວກໍໄດ້ດັງເຝົ້າເພິ່ນໝົດຄືນ ບໍ່ໄດ້ນອນ ບໍ່ໄດ້ນອນ ຄືເພິ່ນວ່າ ຜີກອງກອຍນີ້ມັນຈະຫຼິ້ນງານທາງຈິດ ມັນຈະຫຼິ້ນງານຫຼາຍຈິດ ທາງຈິດຫຼາຍກວ່າມາເປັນໂຕນະ ມາເປັນໂຕ. ພະອາຈານເພິ່ນກໍວ່າ ໂອ້ຍ ວ່າແລ້ວນາ ວ່າບໍ່ໃຫ້ຈີ່ກະປູນະ ເຫັນແລ້ວບໍ່ວ່າ ເຫັນແລ້ວບໍ່ວ່າຈີ່ກະປູແລ້ວມັນມາ ບໍ່ຈັກຜີຍາວາຍ ບໍ່ຈັກຜີອັນກອງກອຍ ເພິ່ນວ່າມັນມານະ ມັນມານະ. ໃຄແຕ່ວ່າຈິດຂອງພະອາຈານນັ້ນ ເພິ່ນເປັນສາຍກຳມະຖານເນາະ ສາຍທຸດົງ ເພິ່ນນັ່ງຊານແລ້ວເພິ່ນເຫັນກ່ອນ ເພິ່ນເຫັນກ່ອນ ແຕ່ກໍຍັງບໍ່ວາຍທີ່ວ່າຈິດມັນຫັ້ນນະ ກໍໄດ້ເຂົ້າໄປລົບກວນ ລົບກວນອັນພໍ່ອອກ ພໍ່ອອກທີ່ວ່າຕິດຕາມມານຳ ຈົນວ່າບໍ່ໄດ້ນອນນະ ໃນຄືນນັ້ນຫາ ເລີໄຫຼໄປນະ ຮ້ອງວູວາວູວາ ແລ້ວກະຫຼັງຈາກລຸງເຊົ້າກໍພາກັນກັບອອກມາຈາກພູເຂົາ ຈາກປ່າແຫ່ງນັ້ນ ກັບອອກມາແລ້ວ ພະອາຈານເພິ່ນກໍວ່າ ໄປອີກບໍ່ພໍ່ອອກ? ບໍ່ ບໍ່ ຂ້ານ້ອຍຫຼາບແລ້ວ ຂ້ານ້ອຍຫຼາບແລ້ວ ຊັ້ນນະ. ອັນນີ້ກໍເປັນເລື່ອງທີ່ວ່າ ພະອາຈານເພິ່ນໄປທຸດົງເນາະ ໄປທຸດົງແລ້ວເພິ່ນເລົ່າໃຫ້ຟັງ ເຊິ່ງເພິ່ນກໍເປັນພະສົງຫັ້ນແຫຼະເນາະ ພະສົງສາຍກຳມະຖານ ຄືວ່າຍາມຊິເຂົ້າພັນສານີ້ ເພິ່ນກໍໄປທຸກທີ່ທຸກບ່ອນຫັ້ນແຫຼະ ຢູ່ທີ່ພູຜາປ່າໄມ້ໃນເມືອງລາວນີ້ແຫຼະເນາະ ເພິ່ນກໍມາເລົ່າໃຫ້ຟັງເນາະ ກໍເປັນເລື່ອງຫຼອນໆທີ່ມີໃນປະເທດລາວ ເລື່ອງຜີຍ່າວາຍ ແລ້ວກໍຜີກອງກອຍເນາະ. ມັນມານີ້ ມັນຈະມີລົມມີແລ້ງມາກ່ອນເລີຍທຸກຄົນ ມີລົມມີແລ້ງມາກ່ອນ ແລ້ວກໍຈະເປັນສຽງຮ້ອງແບບຫວີດວິວໜ້ອຍໜຶ່ງຫັ້ນນະ ຄ້າຍໆວ່າເຂົາເອີ້ນວ່າສຽງເປດຫັ້ນນະ ແຕ່ມັນຈະບໍ່ແຫຼມປານນັ້ນນະ ເພາະວ່າອັນນີ້ກະເຄີຍເຈີກັບຕົວເອງແລ້ວເນາະ. ຕົວເອງກໍເລີຍມາຄຶດຊວດໄດ້ວ່າ ຕອນທີ່ຕົວເອງໄປນອນຢູ່ທີ່ດ່ານຂັນດ່ານມົນນະ ເຂົາວ່າຜີກອງກອຍນີ້ມັນຈະເປັນຄົນໂຕນ້ອຍໆເນາະ ຄົນໂຕນ້ອຍໆຈ່ອຍໆ ແລະ ໃນມື້ທີ່ຂ້ອຍໄດ້ໄປນອນຢູ່ທີ່ດ່ານຂັນດ່ານມົນ ກະມືນ້ອຍໆນະ ທີ່ມາຈັບຂາຂ້ອຍນະ ມາຈັບຕີນຂ້ອຍນະ ຂ້ອຍກໍຄິດວ່າເປັນມືເດັກນ້ອຍ ຂ້ອຍວ່າໜ້າຈະແມ່ນກອງກອຍຫັ້ນແຫຼະ ເພາະວ່າແຖວນັ້ນມັນກະເປັນປ່າເປັນພູເຂົາ ແລ້ວບັງເອີນວ່ານຶກໄດ້ວ່າ ດັງໄຟ ຕົວເອງກໍດັງໄຟ ດັງໄຟເພື່ອຈະຜິງໄຟນັ້ນແຫຼະ ມັນໜາວເນາະ ແລ້ວກະຄວາມເຊື່ອຂອງຄົນໂບລານວ່າ ຄັນແມ່ນດັງໄຟນີ້ ຜີພາຍຜີຫຍັງມັນຈະບໍ່ເຂົ້າມາໃກ້ ຜີກອງກອຍມັນກໍຈະບໍ່ເຂົ້າມາໃກ້ຄືກັນ ກອງກອຍມັນກໍຢ້ານໄຟເນາະ. ແຕ່ຜະເອີນໃນມື້ນັ້ນຫັ້ນ ອ້າຍເລີຍໄປຊື້ຊີ້ນແຫ້ງ ຊີ້ນແຫ້ງມາ ກໍຫາມາຄຶດອອກ ຈາກທີ່ພະອາຈານເວົ້ານັ້ນແຫຼະ ແລ້ວກໍຫາມາຄຶດອອກນະວ່າມັນມາທາງຈິດໄດ້ນຳຫັ້ນນະ ມັນມາທາງຈິດ ແບບວ່າມັນມາເຂົ້າຝັນ ມາທາງຈິດເຮົາ ແຕ່ຖ້າເຮົາຈິດເຮົາບໍ່ແຂງ ແລ້ວກໍຈະສູ້ກັບມັນບໍ່ໄດ້ເນາະ. ວ່າເປັນມືນ້ອຍໆ ວ່າເປັນຄົນໂຕນ້ອຍໆນະ ພະຄູບຸນຊອບ ພະຄູ ພະອາຈານບຸນຊອບ ເພິ່ນກະເຄີຍເລົ່າໄວ້ເລື່ອງກອງກອຍຫັ້ນນະ ເພິ່ນກໍວ່າມັນເປັນໂຕນ້ອຍໆ ເປັນໂຕນ້ອຍໆ ຄົນນ້ອຍໆນະ ມືນ້ອຍໆ ຕີນນ້ອຍໆນະ ກໍເລີຍຄຶດອອກວ່າມື້ນັ້ນຫັ້ນກໍເປັນມືນ້ອຍໆ ທີ່ມັນມາຈັບຕີນຂ້ອຍ ມາດຶງຕີນຂ້ອຍ ທີ່ຂ້ອຍນອນຢູ່ໃນເຕັນນະ. ມື້ນັ້ນລະແມ່ນອ້າຍຫັ້ນໄປຊື້ຊີ້ນແຫ້ງມາ ແລ້ວບັດນີ້ຊີ້ນແຫ້ງບໍ່ສຸກເນາະ ຊີ້ນແຫ້ງມັນບໍ່ສຸກ ແລ້ວເພິ່ນເລີຍເອົາຊີ້ນແຫ້ງນະໄປຍ່າງ ໄປຍ່າງໃນກອງໄຟຂ້າງເຕັນນະ ກອງໄຟຂ້າງເຕັນນະ ຍ່າງໜ້ອຍໜຶ່ງ ແຕ່ມັນກໍຈະມີກິ່ນຫອມຫັ້ນແຫຼະທຸກຄົນ ກໍຫາມາຄຶດອອກ ເພາະວ່າຄ່ຳມືດແລ້ວເຂົາບໍ່ໃຫ້ເຮັດນະ ຄັນຈະເຮັດແຕ່ເຊົ້າ ເຮັດແຕ່ກາງເວັນແລ້ວເຮັດໄດ້ຫັ້ນນະ ແຕ່ວ່າຄ່ຳມືດນະບໍ່ໃຫ້ເຮັດນະ ແຕ່ວ່າເຮັດຕອນຄ່ຳຫັ້ນເລີຍນະ ມາຄຶດອອກ ສະເພາະເລີຍວ່າຜີ ສະເພາະເລີຍວ່າມັນຈຶ່ງມາດຶງຂາ ມາດຶງຕີນຂ້ອຍອະ ໂອ້ຍ ສະເພາະແລ້ວມັນຈຶ່ງມາດຶງຕີນກູ ວ່າຊັ້ນນະ ຄຶດນະ. ແຕ່ວ່າຄົນທີ່ຈີ່ນະໄມ່ໂດນນະ ເພາະວ່າເຂົາຈິດເຂົາແຂງກວ່າເຮົານະ ທຸກຄົນ ຈິດເຂົາແຂງກວ່າເຮົາ ແລ້ວເຂົາໄມ່ມີເຊນເລື່ອງພວກຜີ ພວກພູດຜີວິນຍານນະ ມັນກໍໄມ່ແຕະໄມ່ຕ້ອງເຂົານະ. ແຕ່ວ່າເຮົານີ້ ໂອ້ໂຫ ໄປທີ່ໄຫນກໍເຈີອະ ເຈີບ່ອຍມາກເນາະ ກໍເລີຍມານຶກຂຶ້ນໄດ້ນະ ໂອ້ ຈາກຫຼາຍໆຄລິບທີ່ໄປຟັງທາງຫຼວງພໍ່ ຫຼື ສົມເດັດພະອາຈານເນາະ ບຸນຊອບ ແລ້ວກໍພະອາຈານທີ່ເຮົາໄປນັບຖື ແລ້ວກໍໄປສ້າງວັດ ມາເລົ່າໃຫ້ຟັງ ກໍເຖິງບັງອໍ້ເລີຍທີນີ້ ໜ້າຈະໃຊ່ແລ້ວແຫຼະ ໜ້າຈະໃຊ່ແລ້ວແຫຼະ. ແລ້ວກໍເປັນຫົວກ່ອນນະ ເປັນຫົວລົມກ່ອນນະ ຕອນເຮົາຈະເຈີນະ ເປັນລົມເໝືອນລົມໝູນນະ ສຽງອະ ສຽງເໝືອນສຽງລົມໝູນນະ ວືດມາ ແລ້ວກໍມີສຽງອີຮ້ອງແບບນີ້ແຫຼະ ແຕ່ເປັນສຽງແບບເໝືອນເຮົາຮ້ອງໃສ່ໄມທີ່ມັນມີເອັກໂຄຫັ້ນນະ ອີ ແລ້ວກໍວຶບມາເລີຍນະ ວຶບເຂົ້າເຮົາມາ ແລ້ວກໍມາຈັບຕົງເທົ້າເຮົານະ ມາຈັບຕີນເຮົາ ມາດຶງອະ ຮູ້ສຶກເລີຍວ່າເປັນມືເລັກໆອະ ອຸ້ຍ ພູດຍັງຂົນໜາວລຸກ ເປັນມືເລັກໆ ແລ້ວກໍເຂົ້າມານັ່ງທັບອົກເຮົາອະ ເປັນເງົາດຳໆ ເປັນເງົາດຳໆ ເຮົາກໍສວດພາວະນາໃນໃຈ ແລ້ວກໍສູ້ມັນໄດ້ ກໍລຸກມາໄດ້ອະ ເນາະ. ອັນນີ້ກໍເປັນເລື່ອງຄວາມເຊື່ອສ່ວນບຸກຄົນເນາະ ຖ້າໃຄໄມ່ເຈີກໍໄມ່ເຊື່ອ ຖ້າໃຄເຈີກໍເຊື່ອ ຄືເຮົານີ້ເຈີແລ້ວ ເຮົາເຊື່ອເນາະ ກໍມາເລົ່າໃຫ້ເພື່ອນໆຟັງເນາະ. ກໍຕ້ອງຂໍຂອບຄຸນທຸກຄົນທີ່ຮັບຊົມຄລິບຂອງເຮົາຈົນຈົບ ແລ້ວກໍຕິດຕາມກັນມາ ໄມ່ເລີກຕິດຕາມກັນເນາະ. ກໍຂໍໃຫ້ ທຸກຄົນຈົ່ງປະສົບແຕ່ຄວາມສຳເລັດ ແລ້ວກໍສຸຂະພາບແຂງແຮງກັນທຸກຄົນເດີ ແລ້ວກໍຢຸດກັນສັກທີ ເລື່ອງດຣາມາ ເລື່ອງອາຫານ ອາຫານການກິນອະໄລກັນເນີ້ຍ ໂອ້ຍ ຕ່າງປະເທດເຂົາກໍກິນເໝືອນກັນ ໃຊ້ ລຽກຊື່ເໝືອນກັນ ເຂົາໄມ່ເຫັນຈະມີທະເລາະກັນອະໄລເລີຍເນາະ. ບາຍບາຍ ຮັກແພງກັນໄວ້ຈ້າ.